ສະບາຍດີພີ່ນ້ອງທຸກຄົນ ຂອບຄຸນພະເຈົ້າເນາະ ສຳລັບວັນນີ້ທີ່ພະວິນຍານບໍລິສຸດຂອງພະເຈົ້າໄດ້ດົນໃຈໃຫ້ຂ້ານ້ອຍມາອັບເດດຄຳສອນເນາະ ໃນເລື່ອງທີ່ຂ້ານ້ອຍຈະສອນ ຄືເປັນການທີ່ວ່າຂ່າວປະເສີດເປັນພະບັນຊາຂອງພະເຈົ້າ. ດັ່ງນັ້ນ ຂ່າວປະເສີດນີ້ເປັນການຄຳສັ່ງຂອງພະບິດາ. ທຸກຄົນທີ່ເປັນຄຣິສຕຽນຕ້ອງປະກາດຂ່າວປະເສີດ. ການປະກາດຂ່າວປະເສີດນັ້ນ ພະເຈົ້າໄດ້ສັ່ງວ່າ ເຈົ້າຈົ່ງອອກໄປ, ທຸກຄົນຈົ່ງອອກໄປ. ເພື່ອຫຍັງ? ເພື່ອເກັບກ່ຽວວິນຍານເຂົ້າສູ່ສະຫວັນ. ບາງຄົນຈະມີຂອງຫຼ້າປະທານການຮັກສາໂລກ, ມີການປະກາດ ແລ້ວກໍຄົນຮັບເຊື່ອໄວ້. ບາງຄົນມີການທີ່ວ່າໄປດ້ວຍໝາຍສຳຄັນ ແລະ ການອັດສະຈັນ. ດັ່ງນັ້ນ ການປະກາດຂ່າວປະເສີດມັນຈະມີຄູ່ໄປດ້ວຍໝາຍສຳຄັນ ແລະ ການອັດສະຈັນ. ພີ່ນ້ອງທີ່ຮັກ, ພະບັນຊາຂອງພະເຈົ້າໄດ້ສັ່ງໄວ້. ດັ່ງນັ້ນຈຶ່ງເປັນທີ່ວ່າໃນພະຄຳພີຈຶ່ງຂຽນໄວ້ຢູ່ໃນພະຄຳພີມັດທາຍບົດທີ 28 ບົດທີ 28 ໄດ້ຂຽນໄວ້ແບບນີ້ ໄດ້ຂຽນໄວ້ບົດທີ 28 ວ່າ ບົດທີ 28 ຂໍ້ 19 ບອກວ່າ ເຫດສະນັ້ນພວກເຈົ້າຈົ່ງອອກໄປ, ຈົ່ງເຮັດໃຫ້ທຸກຊາດເປັນສາວົກ, ໃຫ້ພວກເຂົາຮັບບັບຕິສມາໃນພະນາມແຫ່ງພະບິດາ, ພະບຸດ ແລະ ພະວິນຍານບໍລິສຸດ. ດັ່ງນັ້ນທຸກຄົນຈົ່ງອອກໄປ, ອອກໄປປະກາດຂ່າວປະເສີດ, ອອກໄປຮັບໃຊ້ພະເຈົ້າ. ໃນການປະກາດຂ່າວປະເສີດນັ້ນເປັນພະບັນຊາຂອງພະເຈົ້າທີ່ພະເຈົ້າສັ່ງທຸກຄົນຕ້ອງອອກໄປປະກາດຂ່າວປະເສີດ ເພື່ອໃຫ້ຄົນທຸກຊາດເປັນສາວົກ. ພະຄຳພີຂຽນວ່າເປັນສິດ, ທີ່ຈິງເປັນສາວົກຂອງພະເຢຊູຄຣິດ. ເມື່ອເປັນສາວົກຂອງພະເຢຊູຄຣິດແລ້ວນັ້ນ ຄືທຸກຄົນພະເຈົ້າ ກ່ອນທີ່ພະເຈົ້າຊິໄດ້ໃຊ້ອອກໄປ ພະເຈົ້າໃຫ້ຫຍັງ? ປະທານ. ໜຶ່ງຄືລິດອຳນາດ, ລິດເລດ, ຂັບຜີ, ຮັກສາໂລກ. ບາງຄົນປະກາດແບບວາງມືຄົນປ່ວຍຫາຍ, ບາງຄົນກໍຂັບຜີ. ດັ່ງນັ້ນການທີ່ບາງຄົນ ຄືການປະກາດຄືນຳອານາຈັກຂອງພະເຈົ້າໄປສູ່ຄອບຄົວຂອງເຂົາ, ນຳເຂົາຄືນດີກັບພະເຈົ້າ, ຄືຊີວິດຫຼັງຄວາມຕາຍ ເຮົາໄດ້ຮັບຄວາມລອດ, ນັ້ນຄືຊີວິດທີ່ຫຼັງຄວາມຕາຍທີ່ເຮົາຕ້ອນຮັບພະເຢຊູມາເປັນພະເຈົ້າຂອງເຮົາ. ແຕ່ໃນໂລກໃບນີ້ ພະເຈົ້າກໍຮັກສາໂລກໄພໄຂ້ເຈັບຂອງເຮົາ. ພະເຈົ້າກໍຮັກສາບາດແຜຫົວໃຈຂອງເຮົາ. ພະເຈົ້າຮັກສາຄວາມເຈັບປ່ວຍ, ຂັບຜີອອກໃນນາມຂອງເຮົາ ໂດຍຜ່ານທາງຜູ້ຮັບໃຊ້ ຫຼື ຄົນທີ່ປະກາດຂ່າວປະເສີດນັ້ນ. ເພາະພະເຈົ້າປະທານລິດອຳນາດໃຫ້ແກ່ເຂົາ. ເປັນຄຳສັ່ງຂອງພະເຢຊູຄຣິດທີ່ທຸກຢ່າງນັ້ນ ເມື່ອເຮົາອອກໄປ ບາງຄັ້ງເຮົາເຈີຫຍັງ? ວາງມືຄົນປ່ວຍ, ເຈີຄົນປ່ວຍ, ເຈີຄົນຜີສິງ, ເຈີມັນຫຼາຍໆຢ່າງ ໃນການທີ່ເຮົາຕ້ອງມີລິດເລດ ແລະ ລິດອຳນາດຢູ່ໃນຊີວິດຂອງເຮົາ. ຄືເຮົາມີສິດທິເປັນລູກຂອງພະເຈົ້າ. ດັ່ງນັ້ນ ເມື່ອເຮົາໄປວາງມືຄົນເຈັບປ່ວຍ, ເຮົາເຊື່ອວ່າພະເຈົ້າເປັນຜູ້ຮັກສາເຮົາ, ເຊື່ອວ່າພະເຈົ້າທຳໝາຍສຳຄັນການອັດສະຈັນຜ່ານຊີວິດຂອງເຂົາ. ບໍ່ແມ່ນຂອບຄຸນພະເຈົ້າ, ບໍ່ແມ່ນວ່າເຮົາການເປັນຄຣິສຕຽນ ຄືວ່າເຮົາຊິນິ່ງເສີຍຢູ່, ລໍຖ້າສິດາພິບານອອກໄປ, ຜູ້ນຳອອກໄປ, ຜູ້ປົກຄອງອອກໄປ, ທຸກຄົນອອກໄປ, ເພາະເປັນພະບັນຊາຂອງພະເຈົ້າ, ເປັນຄຳສັ່ງຂອງພະເຈົ້າ. ບຳເໜັດຂອງເຮົາຢູ່ໃນສະຫວັນ, ນັ້ນຄືສິ່ງໜຶ່ງທີ່ເຮົາມີຢູ່ໃນຊີວິດຫຼັງຄວາມຕາຍ ຄືມີບຳເໜັດ. ງານທີ່ເຮົາທຳບໍ່ໄດ້ເສຍເປົ່າ, ແຕ່ມີບຳເໜັດຢູ່ໃນສະຫວັນ. ຖ້າເຮົາບໍ່ທຳງານຂອງພະເຈົ້ານີ້ ແນ່ນອນພະເຈົ້າກໍຕໍ່ວ່າເຮົາໃນຊີວິດຫຼັງຄວາມຕາຍ. ພີ່ນ້ອງທີ່ຮັກ, ດັ່ງນັ້ນທຸກຄົນຈົ່ງອອກໄປ. ເມື່ອເຮົາຈະອອກໄປນັ້ນ ພະເຈົ້າປະທານຫຍັງ? ລິດເລດ ແລະ ລິດອຳນາດໃຫ້ແກ່ເຮົາ. ເປັນຫຍັງພະເຈົ້າຈຶ່ງໃຫ້ເຮົາພົບພະວິນຍານບໍລິສຸດ, ພົບໄຟຂອງພະເຈົ້າ? ພະວິນຍານບໍລິສຸດມານັ້ນຈະສອນຄວາມຈິງທັງໝົດແກ່ເຮົາ. ຄືເມື່ອພະເຢຊູໄດ້ສິ້ນພະຊົນທີ່ໄມ້ກາງເຂນນັ້ນ, ພະອົງໄດ້ທຳສຳເລັດທີ່ໄມ້ກາງເຂນ. ພະອົງວ່າຈະໃຊ້ພະຜູ້ຊ່ວຍລົງມາເໜືອທ່ານທັງຫຼາຍ. ພະຜູ້ຊ່ວຍຄືອົງພະວິນຍານບໍລິສຸດ. ດັ່ງນັ້ນ ພະເຢຊູໄດ້ສັ່ງໃນພະຄຳພີມາລະໂກ ບົດທີ 16 ຂໍ້ທີ 14 ເຖິງ 18 14 ເຖິງ 18 ຈຶ່ງບອກວ່າ ຫຼັງຈາກນັ້ນ ພະເຢຊູໄດ້ປາກົດແກ່ສາວົກ 11 ຄົນ ໃນຂະນະທີ່ພວກເຂົາກຳລັງກິນເຂົ້າຢູ່ ພະອົງໄດ້ຕຳໜິຕິເຕືອນພວກເພິ່ນທີ່ສົງໄສ ແລະ ດື້ດຶງ ທັງບໍ່ເຊື່ອພວກຄົນທີ່ເຫັນພະອົງມີຊີວິດຢູ່. ແລ້ວພະອົງກໍໄດ້ສັ່ງພວກເພິ່ນວ່າ ເຈົ້າທັງຫຼາຍຈົ່ງອອກໄປທົ່ວໂລກ ປະກາດຂ່າວປະເສີດແກ່ມະນຸດສາໂລກທັງໝົດ. ຜູ້ທີ່ເຊື່ອ ແລະ ຈະໄດ້ຮັບບັບເສມາ ຜູ້ນັ້ນຮັບບັບເສມາຈະໄດ້ພົ້ນ, ຜູ້ທີ່ບໍ່ເຊື່ອຈະຖືກໂທດ. ແລະ ໝາຍສຳຄັນເຫຼົ່ານີ້ຈະຕິດຕາມຄົນທີ່ເຊື່ອ ດັ່ງນີ້ຄື ພວກເຂົາຈະຂັບຜີຊົ່ວຮ້າຍອອກ ແລະ ໃນພະນາມຂອງເຮົາ ພວກເຂົາຈະເວົ້າພາສາແປກໆໄດ້, ພວກເຂົາຈະຈັບງູ ແລະ ດື່ມຂອງມີພິດຢ່າງໜຶ່ງຢ່າງໃດ, ສິ່ງເຫຼົ່ານັ້ນຈະບໍ່ເປັນອັນຕະລາຍແກ່ພວກເຂົາ. ເມື່ອພວກເຂົາວາງມືໃສ່ຄົນເຈັບປ່ວຍ, ຄົນເຈັບປ່ວຍກໍຖືກການຮັກສາ, ກໍຖືກການຫາຍໂລກ. ພີ່ນ້ອງທີ່ຮັກ, ນີ້ເປັນພະບັນຊາຂອງພະເຈົ້າ. ພະເຈົ້າຈຶ່ງບອກວ່າ ເມື່ອເຂົາອອກໄປແລ້ວ, ພະເຈົ້າໄດ້ມອບສິດທິ ແລະ ລິດອຳນາດ. ເມື່ອເຮົາເປັນຄຣິສຕຽນ, ເຮົາເຊື່ອວ່າເຮົາມີລິດອຳນາດເໜືອຜີມານຊາຕານ. ເຮົາຈະຂັບຜີອອກໃນນາມຂອງພະເຢຊູ ແລະ ການປະກາດຂ່າວປະເສີດນັ້ນຈະໄປທົ່ວໂລກ. ນີ້ຄືພະເຢຊູຕອນທີ່ພະອົງສິ້ນພະຊົນ ແລະ ພະອົງຟື້ນຂຶ້ນມາຈາກຄວາມຕາຍ ແລະ ພະອົງປາກົດແກ່ສາວົກຂອງພະອົງ 11 ຄົນ ແລະ ພະອົງກໍສັ່ງວ່າ ເຈົ້າຈົ່ງອອກໄປນະ ປະກາດຂ່າວປະເສີດ. ແລະ ມີຄວາມເຊື່ອທີ່ໃດ, ມີຄົນເຊື່ອທີ່ໃດ, ໝາຍສຳຄັນຈະເກີດຂຶ້ນຢູ່ທີ່ນັ້ນ ຄືເຂົາຈະເຫັນການອັດສະຈັນ, ການຮັກສາໂລກ, ການຂັບຜີ. ເມື່ອເຂົາເປີດໃຈເຊື່ອ, ເຂົາອະທິຖານ, ເຮົາເຊື່ອເລີຍວ່າພະເຈົ້າຮັກສາເຂົາຫາຍ. ເຮົາເຊື່ອເລີຍວ່າພະເຈົ້າທຳໝາຍສຳຄັນເມື່ອເຮົາວາງມືເທິງຊີວິດຂອງເຂົາ. ໄຟຂອງພະເຈົ້າຊຳລະເຂົາ. ນີ້ຄືສິ່ງນີ້ທີ່ວ່າໝາຍສຳຄັນຈະຕິດຕາມຄົນເຫຼົ່ານັ້ນ ຄືຄົນທີ່ເຊື່ອນັ້ນ ເຂົາຈະມີໝາຍສຳຄັນ ແລະ ການອັດສະຈັນເກີດຂຶ້ນຢູ່ໃນຊີວິດຂອງເຂົາ. ນີ້ຄືສິ່ງໜຶ່ງທີ່ພະເຈົ້າໃສ່ໃຫ້ເຮົາວ່າ ເຂົາຈະຂັບຜີອອກໃນນາມຂອງພະເຢຊູ. ພີ່ນ້ອງທີ່ຮັກ, ເວລາການຂັບຜີ ຫຼື ຮັກສາໂລກ, ອະທິຖານໃນນາມຂອງພະເຢຊູ, ສັ່ງຜີໂສໂຄກອອກຈາກຊີວິດຂອງເຂົາໃນນາມຂອງພະເຢຊູ. ເວົ້າກັບໂລກທີ່ມັນເປັນໃນຊີວິດຂອງເຮົາ, ເວົ້າກັບອາການປວດນັ້ນດ້ວຍຄວາມເຊື່ອ, ເວົ້າກັບຜີຮ້າຍວິນຍານຊົ່ວ, ຂັບຜີອອກໃນນາມຂອງເຮົາ. ພີ່ນ້ອງທີ່ຮັກ, ນີ້ຄືສິ່ງໜຶ່ງທີ່ເຮົາໄດ້ເຫັນໄດ້ວ່າ ສຳຄັນສິ່ງເຫຼົ່ານີ້ມັນຈະເກີດຂຶ້ນໄດ້ຈັ່ງໃດໃນຊີວິດຂອງເຮົາ? ຄືເຮົາເລີ່ມມີຄວາມເຊື່ອມາສຶກສາພະຄຳຂອງພະເຈົ້າ, ຮຽນຮູ້ທີ່ການວາງມືຈາກຜູ້ຮັບໃຊ້, ເຮົາເຊື່ອໄດ້ວ່າເຮົາມີລິດເດດ, ເຮົາມີລິດອຳນາດ. ພະເຈົ້າວ່າປະທານສິດທິ ແລະ ລິດອຳນາດ. ສິດທິເຮົາເປັນລູກຂອງພະເຈົ້າ. ເມື່ອເຮົາເປັນລູກຂອງພະເຈົ້າ, ເຮົາກໍມີສິດທິໃນໃຊ້ລິດອຳນາດ, ໃຊ້ລິດເດດຂອງພະເຈົ້າຜ່ານຊີວິດຂອງເຮົາ. ອະທິຖານໃນນາມຂອງພະເຢຊູ ແລະ ຂັບຜີອອກໃນນາມຂອງພະເຢຊູ ແລະ ເຮົາກໍເວົ້າພາສາແປກໆ ຄືອະທິຖານເປັນພາສາຂອງພະວິນຍານບໍລິສຸດ. ເມື່ອເຮົາອະທິຖານເປັນພາສາພະວິນຍານບໍລິສຸດນັ້ນ ຄືເຮົາທູນຕໍ່ພະອົງ. ນີ້ຄືສິ່ງໜຶ່ງທີ່ພະເຈົ້າໃສ່ໃນຊີວິດຂອງເຮົາ ພີ່ນ້ອງທີ່ຮັກ. ແລະ ພະຄຳພີຈຶ່ງຂຽນໄວ້ ເຂົາຈະມີອຳນາດ ພວກເຂົາຈະຈັບງູ ຫຼື ດື່ມສິ່ງທີ່ມີພິດຈະບໍ່ເປັນອັນຕະລາຍແກ່ເຂົາ ແລະ ພວກເຂົາຈະວາງມືຄົນເຈັບປ່ວຍ, ຄົນເຈັບປ່ວຍກໍຖືກການຮັກສາ. ນີ້ຄືພະເຈົ້າປະທານລິດເດດ ແລະ ລິດອຳນາດໃຫ້ແກ່ເຮົາ. ຫຼາຍຄັ້ງຄຣິສຕຽນ ເມື່ອເຮົາອອກໄປຮັບໃຊ້ພະເຈົ້າ, ບາງຄົນກໍບໍ່ກ້າອະທິຖານຂັບຜີອອກຈາກຄົນປ່ວຍ. ບາງຄົນກໍບໍ່ກ້າວາງມືໃຫ້ຄົນປ່ວຍ. ພະເຈົ້າ, ພະວິນຍານບໍລິສຸດຢູ່ພາຍໃນຊີວິດຂອງເຮົານີ້, ພະເຈົ້າຍິ່ງໃຫຍ່ກວ່າຜີມານຊາຕານ. ແນ່ນອນ, ເຮົາກໍຖືກການວາງມືໃນການສົ່ງຜ່ານການເຈີມ ຜ່ານທາງຜູ້ຮັບໃຊ້ທີ່ມີຂອງລາກປະທານນັ້ນ. ແລ້ວເຮົາຈະໄດ້ເຫັນ, ເຮົາຈະໄດ້ຮັບການເຈີມຂອງພະເຈົ້າແນ່ນອນ. ເມື່ອເຮົາຮັບເຊື່ອ, ເຮົາມີແລ້ວການເຈີມ, ແຕ່ເຮົາຕ້ອງກະຕຸ້ນການເຈີມມັນຂຶ້ນມາຢູ່ໃນຊີວິດຂອງເຮົາ. ຂອງລາກປະທານມີການໝາຍສຳຄັນ, ການອັດສະຈັນ, ການຮັກສາໂລກຫັ້ນນະ. ພະເຈົ້າກໍສົ່ງຜ່ານຈາກຜູ້ຮັບໃຊ້ ຫຼື ພະເຢຊູກໍສົ່ງຜ່ານໃຫ້ສາວົກ ສອນໃຫ້ເຕີບໂຕ ແລະ ອອກໄປ. ສອນໃຫ້ເຕີບໂຕອອກໄປ. ພະເຢຊູເທິງສອນເທິງທຳໝາຍສຳຄັນ ແລະ ການອັດສະຈັນ. ບໍ່ແມ່ນເປັນແຄ່ແຕ່ສອນຊື່ໆນະ, ທຳໝາຍສຳຄັນ ແລະ ການອັດສະຈັນ. ສະໄໝພະເຢຊູຢູ່ໃນໂລກເມື່ອ 2000 ປີກ່ອນນັ້ນ, ພະອົງສອນສາວົກ, ເທດສະໜາສັ່ງສອນ, ແລ້ວກໍຮັກສາໂລກ, ຂັບຜີ, ທຳໝາຍສຳຄັນ ແລະ ການອັດສະຈັນ. ນີ້ແຫຼະຄືສິ່ງທີ່ພະເຢຊູໄດ້ທຳມາເມື່ອ 2000 ປີກ່ອນ, ມັນກໍເກີດຂຶ້ນ. ການທີ່ເຮົາເຊື່ອໃນເລື່ອງລິດເດດ, ເລື່ອງລິດອຳນາດຂອງພະເຈົ້າ ຢູ່ໃນຮາກຖານພະຄຳຂອງພະເຈົ້າ, ການປະກາດຂ່າວປະເສີດຕ້ອງຄູ່ກັບການທຳໝາຍສຳຄັນ ແລະ ການອັດສະຈັນ. ເຈົ້າຈົ່ງອອກໄປຂັບຜີອອກໃນນາມຂອງເຮົາ, ຮັກສາໂລກ, ແລ້ວກໍປະກາດຂ່າວປະເສີດເລື່ອງອານາຈັກຂອງສະຫວັນ. ເລື່ອງໃຫ້ຄົນກັບໃຈມາຫາພະເຢຊູ, ບອກເຂົາວ່າພະເຢຊູເປັນພະເຈົ້າ ຜູ້ເປັນຜູ້ທີ່ສ້າງໂລກ ແລະ ຈັກກະວານ, ເປັນບຸດຂອງພະບິດາ ແລະ ພະເຢຊູເປັນຜູ້ທີ່ໄຖ່ບາບໃຫ້ເຮົາໄດ້ພົ້ນອອກຈາກຄວາມບາບນັ້ນ. ພະເຢຊູໄດ້ຍົກໂທດຄວາມຜິດບາບໃຫ້ແກ່ເຮົາ, ຍັງຍົກເຮົາເປັນລູກຂອງພະເຈົ້າ. ພີ່ນ້ອງທີ່ຮັກ, ນີ້ແຫຼະພະເຢຊູໄດ້ໃຫ້ເຮົາ, ບາງຄັ້ງການປະກາດຂ່າວປະເສີດ, ບາງຄົນເຮົາອາດຈະເວົ້າເລື່ອງສະຫວັນ, ເວົ້າເລື່ອງນະລົກ, ເວົ້າເລື່ອງຂອງພະບຸດຂອງພະເຈົ້າເປັນຜູ້ໃດ, ຄືພະເຢຊູຄຣິດຜູ້ເປັນອົງພະຜູ້ເປັນເຈົ້າ. ເມື່ອເຮົາ, ບາງຄົນເຂົາກໍຢາກຮູ້ເລື່ອງລາວຂອງການທີ່ເຮົາບໍ່ຕ້ອງເວົ້າເລື່ອງສະຫວັນ, ເລື່ອງການຊົງສ້າງຂອງພະອົງ, ເລື່ອງການພະເຢຊູມາໄຖ່ບາບໃຫ້ມະນຸດນັ້ນ. ນີ້ຄືສິ່ງທີ່ເຮົາປະກາດຂ່າວປະເສີດ. ເມື່ອໄປພົບຄົນປ່ວຍ ເຮັດຫຍັງ? ຊ່ວຍເຂົາ, ວາງມືເທິງເຂົາ, ຂັບຜີອອກໃນນາມຂອງພະເຢຊູ, ຮັກສາໂລກໃນນາມຂອງພະເຢຊູ. ນີ້ຄືສິ່ງທີ່ພະເຈົ້າໄດ້ກະທຳຢູ່ໃນຊີວິດຂອງຜູ້ຮັບໃຊ້ຫຼາຍໆຄົນ. ບໍ່ວ່າພະເຢຊູເອງກໍທຳການໝາຍສຳຄັນ ແລະ ການອັດສະຈັນ, ເປໂຕ, ເປົາໂລ ແລະ ກັບຜູ້ຮັບໃຊ້ຫຼາຍໆຄົນທີ່ມີຂອງລາກປະທານເລື່ອງການຂັບຜີ ແລະ ຮັກສາໂລກ. ພະເຈົ້າໄດ້ໃຊ້ຂ້ານ້ອຍຄົນໜຶ່ງທີ່ໄດ້ທຳໝາຍສຳຄັນການອັດສະຈັນຢ່າງໜຶ່ງ, ເຄີຍຂັບຜີອອກຜ່ານຊີວິດຂອງຄຣິສຕຽນ, ຂອງຄົນທີ່ເຊື່ອໃໝ່ມາກມາຍ. ບາງຄົນ, ບາງຄັ້ງກໍໄດ້ຂັບຜີອອກຜ່ານຊີວິດຂອງຄຣິສຕຽນທີ່ຖືກວິນຍານຄຸມຢູ່. ພີ່ນ້ອງທີ່ຮັກ, ຂ້ານ້ອຍຂໍເປັນຄຳພະຍານວ່າ ໃນຕົ້ນປີນີ້ ພະເຈົ້າກໍໄດ້ໃຊ້ຄົນຜູ້ໜຶ່ງທີ່ເຊື່ອໃໝ່ ເປັນບ້າທັງຄອບຄົວ ມາຫາໂບດຂ້ານ້ອຍ. ແຕ່ຂອບຄຸນພະເຈົ້າ, ພະເຈົ້າປົດປ່ອຍເຂົາພາຍໃນ 3 ວັນ ໄດ້ປົດໂສ້ອອກ. ນັ້ນຄືພະເຈົ້າໄດ້ທຳໝາຍສຳຄັນ ແລະ ການອັດສະຈັນ ຜ່ານຊີວິດຂອງພະຄຳພີ. ຜູ້ໃດເຊື່ອ ໝາຍສຳຄັນ ແລະ ການອັດສະຈັນຈະຕິດຕາມເຂົາໄປ. ຜູ້ໃດບໍ່ເຊື່ອຈະຖືກການລົງໂທດ. ແນ່ນອນ ທຸກຄົນທີ່ບໍ່ໄດ້ເປີດໃຈຕ້ອນຮັບພະເຢຊູ ເຂົາຈະຖືກການລົງໂທດໃນຊີວິດຫຼັງຄວາມຕາຍ. ຊີວິດຫຼັງຄວາມຕາຍນັ້ນຈະຖືກການລົງໂທດ ຄືລົງບຶງໄຟກຳມະຖານນັ້ນເອງ. ດັ່ງນັ້ນ ການປະກາດຂ່າວປະເສີດນັ້ນ ຄືນຳຄົນກັບບ້ານມາຫາພະບິດາຂອງເຮົາ, ມາຫາພະເຈົ້າຂອງເຮົາ ແລະ ເມື່ອເຂົາຕ້ອນຮັບພະເຢຊູມາເປັນພະເຈົ້າແລ້ວ ເຂົາກໍມີຊື່ຈົດໄວ້ໃນໜັງສືແຫ່ງຊີວິດ. ນີ້ຄືສິ່ງໜຶ່ງທີ່ວ່າເຮົາມີຊື່ຈົດໄວ້ໃນໜັງສືແຫ່ງຊີວິດ, ເຮົາເປັນລູກຂອງພະເຈົ້າ. ເຮົາເປັນລູກຂອງຜູ້ສ້າງໂລກ ແລະ ຈັກກະວານ. ເຮົາເປັນລູກຂອງພະບິດາ ເປັນພະເຈົ້າຂອງມະນຸດທຸກຄົນໃນໂລກໃບນີ້. ແຕ່ມະນຸດຫຼາຍຄົນບໍ່ຮູ້ຈັກພະເຢຊູວ່າ ຄຣິສຕຽນທີ່ເຂົາປະກາດຂ່າວປະເສີດນັ້ນ ບໍ່ແມ່ນເປັນເລື່ອງຂອງສາສະໜາ ແຕ່ເປັນເລື່ອງນຳຄົນກັບບ້ານມາຫາພະບິດາ, ນຳຄົນໄປສູ່ດິນແດນອານາຈັກຂອງພະເຈົ້າໃນສະຫວັນ, ນຳຄົນເຂົ້າໄປສູ່ສະຫວັນນັ້ນ ຊີວິດຫຼັງຄວາມຕາຍ. ເຂົາບໍ່ໄດ້ປະກາດເລື່ອງການເລື່ອງສາສະໜາ, ແຕ່ປະກາດເລື່ອງພະບຸດຂອງພະເຈົ້າທີ່ມາໄຖ່ມະນຸດອອກຈາກຄວາມບາບນັ້ນ. ພີ່ນ້ອງທີ່ຮັກ, ນີ້ແຫຼະຄືການທີ່ເຮົາ ເມື່ອເຮົາປະກາດຂ່າວປະເສີດ, ທຳໝາຍສຳຄັນໃນການອັດສະຈັນ, ຮັກສາໂລກ, ຂັບຜີ. ແນ່ນອນທຸກຄົນທີ່ໃຫ້ເຮົາວາງມືນັ້ນ ເຂົາເຊື່ອເລີຍວ່າພະເຈົ້າຈະຮັກສາເຂົາຫາຍ. ພີ່ນ້ອງຕ້ອງມີຄວາມເຊື່ອນະ, ຜູ້ທີ່ຖືກວາງມືນັ້ນ ຕ້ອງມີຄວາມເຊື່ອ, ເປີດໃຈ. ເຮົາເພິ່ງສິ່ງໃດບໍ່ໄດ້ແລ້ວ, ມີແຕ່ມາເພິ່ງພະເຈົ້າເທົ່ານັ້ນ. ພະເຈົ້າເມື່ອຜູ້ຮັບໃຊ້ວາງມື, ຖືທີ່ປະກາດຂ່າວປະເສີດວາງມື, ອາການປ່ວຍຂອງເຮົາຈະເບົາລົງ ແລະ ຈະຫາຍຂາດ. ແລະ ເຮົາຕ້ອງເຂົ້າມານະມັດສະການພະເຈົ້າ, ເຂົ້າມາຟັງຄຳສອນ ເພື່ອເຮົາຈະເຕີບໂຕກັບພະເຈົ້າ, ເພື່ອເຮົາຈະໃຫຍ່ກັບພະເຈົ້າ. ດັ່ງນັ້ນ ຂອບຄຸນພະເຈົ້າ. ເມື່ອເປັນຫຍັງພະເຈົ້າຈຶ່ງບອກວ່າ ເມື່ອທີ່ພະອົງໄດ້ສິ້ນພະຊົນປາກົດແກ່ສາວົກ 11 ຄົນນັ້ນ, ພະເຈົ້າໄປບອກເຂົາຢູ່ໃນພະຄຳພີ, ພະເຈົ້າກໍໃຊ້ເຂົາອອກໄປ. ພະເຈົ້າຍັງປະທານລິດເດດໃຫ້ແກ່ເຂົາ. ພະເຈົ້າໃຊ້ອອກໄປ 70 ຄົນນະ, ອັນ 70 ຄົນ ພະເຈົ້າບອກວ່າໃນພະຄຳພີລູກາ, ໃນພະຄຳພີມາລະໂກ, ລູກາ ບົດທີ 10 ບົດທີ 10 ຂໍ້ທີ 19 ຈຶ່ງບອກວ່າ ເບິ່ງແມ, ເຮົາໃຫ້ພວກເຈົ້າມີອຳນາດເໜືອຢຽບງູ ແລະ ແມງງອດ ແລະ ໃຫ້ເຈົ້າມີອຳນາດເໜືອກຳລັງສັດຕູຂອງເຈົ້າ ແລະ ບໍ່ມີສິ່ງໃດຈະທຳອັນຕະລາຍແກ່ເຈົ້າໄດ້. ພະເຈົ້າປະທານສິດທິ ແລະ ລິດອຳນາດ. ເຮົາມີລິດອຳນາດເໜືອງູ ຄືຊາຕານ, ເໜືອຜີ, ເໜືອຜີຮ້າຍວິນຍານຊົ່ວ, ເໜືອຄວາມບາບ, ເໜືອການສາບແຊ່ງ, ເໜືອໂລກໄພໄຂ້ເຈັບ, ເໜືອຄວາມເຈັບປ່ວຍ ແລະ ເຂົາຈະ ແມ້ແມງງອດ ແລະ ເໜືອແມງງອດ ຄືເໜືອໂລກໄພໄຂ້ເຈັບ ແລະ ຈະມີອຳນາດເໜືອກຳລັງຂອງສັດຕູ. ສັດຕູບໍ່ມີສິດຈະທຳລາຍເຮົາໄດ້ ເພາະເຮົາຢູ່ໃນພະຄຸນຂອງພະເຈົ້າ, ເພາະລິດອຳນາດຂອງພະເຈົ້າ, ພະສິລິຂອງພະເຈົ້າປົກຄຸມສີສະຂອງເຮົາ. ແລະ ເຮົາມີອຳນາດເໜືອຜີມານຊາຕານ. ຄຣິສຕຽນເຊື່ອວ່າເຮົາມີອຳນາດເໜືອຜີມານຊາຕານ. ພະເຈົ້າປະທານລິດເດດໃຫ້ແກ່ເຮົາ, ພະເຈົ້າປະທານການເຈີມໃຫ້ແກ່ເຮົາ. ເຮົາມີອຳນາດເໜືອອຳນາດຂອງຄວາມມືດ, ອຳນາດພູດຜີປີສາດ, ອຳນາດຜີຮ້າຍວິນຍານຊົ່ວ. ພະເຈົ້າປະທານລິດເດດໃຫ້ແກ່ເຮົາ. ການທີ່ເຮົາໄດ້ຮັບລິດເດດນັ້ນ, ພະເຈົ້າຈຶ່ງບອກໃນພະຄຳພີຕອນໜຶ່ງ, ຕອນທີ່ພະອົງໄດ້ສິ້ນພະຊົນ ແລະ ຟື້ນຂຶ້ນມາຈາກຄວາມຕາຍນັ້ນ, ພະອົງຈຶ່ງບອກວ່າ ເອົາ ເຈົ້າໄປລໍຢູ່ໃນກຸງເຢຣູຊາເລັມ, ລໍຮັບລິດເດດ, ຄືຮັບບັບຕິສມາດ້ວຍລິດເດດຂອງພະວິນຍານບໍລິສຸດ. ພີ່ນ້ອງທີ່ຮັກ, ໃນພະຄຳພີກິດຈະການບົດທີ 3 ບົດທີ 1 ຂໍ້ 8 ວ່າ ແຕ່ເຈົ້າທັງຫຼາຍຈະໄດ້ຮັບພະລາຊະທານລິດເດດ ເມື່ອພະວິນຍານບໍລິສຸດເຈົ້າສະເດັດລົງມາເທິງເຈົ້າ ແລະ ພວກເຈົ້າຈະເປັນພະຍານໃຫ້ແກ່ເຮົາໃນນະຄອນເຢຣູຊາເລັມ ຕະຫຼອດທົ່ວສຸດແຂວງຢູດາ ແລະ ແຂວງສະມາເຣຍ ແລະ ຈົນສູງສຸດປາຍແຜ່ນດິນໂລກ. ຂອບຄຸນພະເຈົ້າ. ພະເຈົ້າຈຶ່ງວ່າ ເມື່ອເຈົ້າລໍຮັບລິດເດດນັ້ນ ຂອງລາຊະປະທານລິດເດດຢູ່ເທິງ ໝາຍເຖິງການເຈີມ, ການເຈີມຢູ່ເທິງ. ເມື່ອພະເຢຊູຢູ່ໃນທ້ອງມາຣີອານັ້ນ ພາຍໃນ 9 ເດືອນ ພະເຢຊູມີພະວິນຍານບໍລິສຸດຢູ່ພາຍໃນພະເຢຊູ ຢັ້ງຢືນວ່າເປັນລູກຂອງພະເຈົ້າ. ເມື່ອເຢຊູຖືກຄອດອອກມາ ປີໜຶ່ງເຖິງ 30 ປີນັ້ນ ພະເຢຊູບໍ່ເຄີຍທຳໝາຍສຳຄັນ ແລະ ການອັດສະຈັນ. ເມື່ອພະອົງໄດ້ຮັບບັບຕິສມາທີ່ແມ່ນ້ຳຈໍແດນຜ່ານທາງໂຍຮັນນັ້ນ ພະອົງມີການເຈິ່ມຢູ່ເທິງ ພະຄຳພີຂຽນໄວ້ວ່າ ພະວິນຍານບໍລິສຸດເໝືອນຮູບສັນຖານເໝືອນນົກພິລາບ ບາງຫົວວ່າເໝືອນນົກເຂົາ ລົງສະຖິດເທິງພະອົງ ຄືໝາຍເຖິງການເຈິ່ມ. ພະວິນຍານບໍລິສຸດຈະເໝືອນຮູບສັນຖານ ເໝືອນຮູບສັນຖານ ເໝືອນນົກເຂົາສະຖິດຢູ່ເທິງຊີວິດຂອງເຮົາ ຄືການເຈິ່ມຂອງພະເຈົ້າ. ພີ່ນ້ອງທີ່ຮັກ, ພະວິນຍານບໍລິສຸດຂອງເຈົ້ານັ້ນ ເປັນຫຍັງພະເຈົ້າຈຶ່ງປຽບທຽບເໝືອນນົກພິລາບ? ການເຈິ່ມຢູ່ເທິງ ພະວິນຍານຢູ່ພາຍໃນພະເຢຊູຢັ້ງຢືນວ່າພະອົງເປັນລູກຂອງພະເຈົ້າ. ເມື່ອເຮົາຮັບເຊື່ອໃນພະເຢຊູຄຣິດ, ພະວິນຍານຢູ່ພາຍໃນເຮົາຫັ້ນ, ເຮົາຮັບເຊື່ອ ເຮົາໄດ້ຮັບອົງພະວິນຍານບໍລິສຸດຢູ່ພາຍໃນເລີຍວ່າ ຢັ້ງຢືນວ່າເຮົາເປັນລູກຂອງພະເຈົ້າ. ເມື່ອເຮົາເປັນລູກຂອງພະເຈົ້າ, ບາງຢ່າງພະເຈົ້າໃຊ້ໃຫ້ຊີວິດຂອງເຮົາ ເມື່ອເຮົາຮັບເຊື່ອ, ແນ່ນອນເຮົາມີການເຈິ່ມ, ເພາະເຮົາມີພະເຢຊູຄຣິດ, ໝາຍເຖິງການເຈິ່ມຢູ່ໃນຊີວິດຂອງເຮົາ. ແຕ່ເມື່ອເຮົາໄປເຊື່ອ, ເຮົາຮຽນຮູ້ເລື່ອງພະຄຳ, ເຮົາຮຽນຮູ້ເລື່ອງລິດເດດ, ເຮົາເລີ່ມເຂົ້າໄປມີສ່ວນໃນອານາຈັກຂອງພະເຈົ້າ, ເຂົ້າໄປໃນສ່ວນໃນຈະຮັບການເຈິ່ມທີ່ມາຈາກພະເຈົ້າ, ຈາກການວາງມືຈາກຜູ້ຮັບໃຊ້ທີ່ມີຂອງລາຊະປະທານໃນການສົ່ງຜ່ານການເຈິ່ມນັ້ນ. ພະເຢຊູມີພະວິນຍານຢູ່ພາຍໃນ. ເປັນຫຍັງຄົນຕິດຕາມພະເຢຊູເມື່ອ 2000 ປີກ່ອນ, ບໍ່ວ່າເປົາໂລ ເປໂຕ ກໍເຫັນໝາຍສຳຄັນທີ່ພະເຢຊູທຳນັ້ນ. ແລະ ພະເຈົ້າຈຶ່ງມອບລິດອຳນາດໃຫ້ແກ່ເຂົາ ແລະ ຈົ່ງໃຫ້ມັນລອຍອີກຢູ່ໃນກຸງເຢຣູຊາເລັມນັ້ນ, ຄືຮັບບັບຕິສະມາດ້ວຍພະວິນຍານ ແລະ ດ້ວຍໄຟ. ດັ່ງນັ້ນ ການທີ່ເຮົາຮັບບັບຕິສະມາດ້ວຍພະວິນຍານນັ້ນ, ເຮົາຈະຮັບລິດເດດ ແລະ ອະທິຖານເປັນພາສາແປກ ພະວິນຍານບໍລິສຸດ. ເມື່ອເຮົາຮັບບັບຕິສະມາຮອດໄຟນັ້ນ ໝາຍເຖິງການຊຳລະໃຫ້ເຮົາບໍລິສຸດ. ໄຟຄືການຊຳລະໃຫ້ເຮົາບໍລິສຸດ ແລະ ຍິ່ງບໍລິສຸດມາກຂຶ້ນ, ຍິ່ງລິດເດດຍິ່ງສູງຂຶ້ນເລື້ອຍໆຢູ່ໃນຊີວິດຂອງເຮົາ. ພີ່ນ້ອງທີ່ຮັກ, ພະເຢຊູໃນພະຄຳພີໄດ້ຂຽນໄວ້ວ່າ ພະວິນຍານບໍລິສຸດຢູ່ເທິງ. ຂ້ານ້ອຍເຄີຍມີປະສົບການເລື່ອງການທີ່ເມື່ອກ່ອນບໍ່ທັນໄດ້ເຂົ້າເຖິງການຮັບບັບຕິສະມາໃນພະວິນຍານຂອງພະເຢຊູຄຣິດ. ຂ້ານ້ອຍເປັນຄຣິສຕຽນທີ່ກໍເຄີຍອອກປະກາດຂ່າວປະເສີດ, ແຕ່ບາງມື້ຄົນປ່ວຍ ບາງຄັ້ງມັນບໍ່ໄດ້ຖືກການຮັກສາ. ເມື່ອເຖິງການທີ່ໄດ້ຮັບບັບຕິສະມາດ້ວຍພະວິນຍານ ແລະ ດ້ວຍໄຟນັ້ນ, ໄປບາງມື້ຄົນປ່ວຍ, ຄົນປ່ວຍຫາຍ, ຂັບຜີອອກໂດຍໄວທີ່ສຸດເລີຍ. ເມື່ອສັງເກດວິນຍານຢູ່ນຳມະນຸດທີ່ເຂົາເປີດໃຈຕ້ອນຮັບພະເຢຊູ, ເຫັນບາງຢ່າງ, ສັງເກດເຫັນວິນຍານຂອງເຂົາ, ເຫັນວິນຍານຜີຢູ່ໃນຊີວິດຂອງເຂົາ. ບາງນັ້ນຄືສິ່ງທີ່ພະເຈົ້າໄດ້ໃສ່ໃນຊີວິດຂອງຄຣິສຕຽນ, ຕ້ອງເຂົ້າໄປເຖິງຮັບບັບຕິສະມາດ້ວຍພະວິນຍານ ແລະ ດ້ວຍໄຟ, ດ້ວຍລິດເດດ. ມີການຮັບບັບຕິສະມາຢູ່ສີ່ຢ່າງ. ຂ້ານ້ອຍຊິສອນການຮັບບັບຕິສະມາເຖິງໃນນ້ຳ, ໃນພະວິນຍານ, ໃນລິດເດດ ແລະ ໃນໄຟເປັນແບບໃດ. ພີ່ນ້ອງທີ່ຮັກ, ຄຣິສຕຽນ ເມື່ອເຮົາໄປປະກາດຂ່າວປະເສີດນີ້ ມັນເປັນພະບັນຊາຂອງພະເຈົ້າ ແລະ ຈົ່ງອອກໄປ. ເມື່ອເຮົາມີອາວຸດຢູ່ໃນຊີວິດຂອງເຮົາ, ເຮົາມີລິດເດດ, ເຮົາມີການເຈິ່ມຂອງພະເຈົ້າ, ມີລິດອຳນາດ, ມີສິດທິ, ຜີມັນກົວພະເຈົ້າຢູ່ໃນຊີວິດຂອງເຮົາ. ພີ່ນ້ອງທີ່ຮັກ, ຄົນທີ່ຖືກການຮັກສາຫາຍ ແລ້ວບາງຄົນນະ ຂອບຄຸນພະເຈົ້າ ເມື່ອຖືກການວາງມື ບາງຄົນກໍຫາຍປ່ວຍເລີຍ, ບາງຄົນກໍໃຊ້ເວລາ. ນີ້ຄືສິ່ງໜຶ່ງທີ່ວ່າພະເຈົ້າໄດ້ທຳໝາຍສຳຄັນ ແລະ ການອັດສະຈັນ. ໃນພະຄຳພີຈຶ່ງຂຽນໄວ້ ກິດຈະການບົດທີ 2 ຂໍ້ທີ 10 ບົດທີ 2 ຂໍ້ທີ 1 ເຖິງ 4 ບອກວ່າ ເມື່ອເຖິງວັນເພັນເຕສະຄອດ, ບັນດາພີ່ນ້ອງຜູ້ທີ່ເຊື່ອທັງໝົດໃນ ໃນທີ່ນັ້ນ ກໍມາເຕົ້າໂຮມກັນຢູ່ບ່ອນດຽວ. ໃນທັນໃດນັ້ນກໍເກີດມີສຽງໜຶ່ງຫຼັ່ງມາຈາກຟ້າ ເໝືອນສຽງລົມພາຍຸແຮງກ້າ ຫຼັ່ງກ້ອງສະໜັ່ນທົ່ວເຮືອນທີ່ພວກເພິ່ນນັ່ງຢູ່ນັ້ນ. ມີລີ້ນເປັນຮູບເໝືອນແປວໄຟ ໄດ້ປາກົດໃຫ້ພວກເຂົາເຫັນ ແລະ ລີ້ນນັ້ນກໍແຈກກະຈາຍອອກໄປຢູ່ເທິງພວກເພິ່ນທຸກຄົນ. ພວກເພິ່ນທຸກຄົນຜູ້ລະລີ້ນ. ຄົນທຸກຄົນໃນທີ່ນັ້ນກໍເຕັມໄປດ້ວຍພະວິນຍານບໍລິສຸດ ກໍເລີ່ມຕົ້ນປາກພາສາຕ່າງໆ ຕາມທີ່ພະວິນຍານຊົງໂປດໃຫ້ພວກເຂົາວ່າ. ພີ່ນ້ອງທີ່ຮັກ, ໃນມື້ນັ້ນພະເຢຊູສັ່ງວ່າໃຫ້ໄປລໍຢູ່ກຸງເຢຣູຊາເລັມ. ເຂົາກໍໄປລໍຢູ່ໃນເທດສະການຢູ່ທີ່ກຸງເຢຣູຊາເລັມນັ້ນ. ເຂົາໄປລໍທີ່ຢູ່ທີ່ຄຳພີຂຽນໄວ້ຂອງໄທນະ ວ່າໂຮງແຮມ ເປັນບ່ອນໜຶ່ງທີ່ຄົນທົ່ວແຂວງຢູດາ ຊາມາເຣຍ ແຂວງທຸກແຂວງມາເຕົ້າໂຮມກັນຢູ່ທີ່ນັ້ນ. ແລ້ວກໍມີສຽງດັງກ້ອງຂຶ້ນມາສະໜັ່ນ ແລ້ວພະວິນຍານບໍລິສຸດຂອງພະເຈົ້າເປັນຮູບສັນຖານ ເປັນແປວໄຟ ເໝືອນລີ້ນກະຈາຍແຕະເຂົາທຸກຄົນ. ບາງຄົນກໍເວົ້າພາສາແປກໆ. ດັ່ງນັ້ນ ການຮັບບັບຕິສມາດ້ວຍພະວິນຍານ ແລະ ດ້ວຍໄຟນັ້ນ ເຮົາຈະເຂົ້າເຖິງການອະທິຖານ ການຊົງສຳແດງຂອງພະວິນຍານບໍລິສຸດ ເປັນພາສາພະວິນຍານສະຫວັນ ອັນແປກໆ ເປັນພາສາສະຫວັນ. ແລ້ວກໍລີ້ນນັ້ນ ຄືປຽບເໝືອນພະວິນຍານບໍລິສຸດຂອງພະເຈົ້າເປັນແປວໄຟ. ລີ້ນ ແລະ ແປວໄຟ ພາຍຸ. ພີ່ນ້ອງທີ່ຮັກ, ເປັນຫຍັງພະເຈົ້າຈຶ່ງປຽບເໝືອນລົມ, ປຽບເໝືອນໄຟ, ປຽບເໝືອນນ້ຳ, ປຽບເໝືອນນົກພິລາບ, ປຽບເໝືອນນົກກັງແກ, ປຽບເໝືອນນົກເຂົາ? ເພາະພະອົງທຳໄດ້ທຸກຢ່າງ, ເພາະພະອົງເປັນພະເຈົ້າຂອງທຸກໆສິ່ງ. ພະອົງສຳແດງລິດອຳນາດຂອງພະອົງຢູ່ຜ່ານທາງຊີວິດຂອງຜູ້ຮັບໃຊ້. ເມື່ອເຂົາໄດ້ຮັບລິດເດດ ໄດ້ຮັບໄຟຂອງພະເຈົ້າເປັນຮູບສັນຖານ, ເຂົາອະທິຖານເປັນພາສາພະວິນຍານບໍລິສຸດ. ຄົນເຄີຍຂີ້ຂາດຕາຂາວເໝືອນກັບເປໂຕ ເຄີຍປະຕິເສດພະເຢຊູສາມຄັ້ງກ່ອນໄກ່ຂັນນັ້ນ, ເຂົາມີໃຈກ້າຂຶ້ນເທດສະໜາ, ເຂົາມີໃຈກ້າແບ່ງປັນ. ໃນພະຄຳພີຈຶ່ງຂຽນໄວ້ ເຂົາກະ ພວກນີ້ຫຼາຍຄົນ ເຂົາສົນເທກັນ ໂອ້ ເຂົາເມົາເຫຼົ້າເມົາມົນຢູ່ ພວກນີ້ເປັນບ້າ, ບາງຄົນວ່າເປັນບ້າ, ນີ້ມັນອີ່ຫຍັງກັນ? ແຕ່ກ່ອນຂ້ານ້ອຍເຄີຍເປັນແບບນັ້ນ. ເຄີຍເປັນຫຍັງ? ເມື່ອເຫັນຄຣິສຕຽນເຂົາຖືກແຕະພະວິນຍານບໍລິສຸດ ຄືວ່າໄດ້ຮັບໄປງານໜຶ່ງ ການຟື້ນຟູຂອງຜູ້ຮັບໃຊ້ ໄດ້ຮັບລິດເດດຂອງພະເຈົ້ານັ້ນ ຄືການວາງມື ຮູ້ສຶກການສຳຜັດກັບພະວິນຍານບໍລິສຸດ. ຮູ້ສຶກການສຳແດງຂອງພະວິນຍານບໍລິສຸດ ແຕ່ຫົວເຂົາອ່ອນລົງ ແລ້ວພະວິນຍານບໍລິສຸດຈະໃຊ້ລີ້ນເຮົາອະທິຖານເປັນພາສາແປກໆ ຄືພາສາສະຫວັນ. ເລີ່ມມີລິດອຳນາດ, ເລີ່ມມີລິດເດດ. ເມື່ອນັ້ນເຈົ້າຂ້ານ້ອຍມາແຕ່ງງານນັ້ນ ມາວາງມືໃສ່ເມຍຂ້ານ້ອຍ ເຂົາໃກ້ຊິເປັນອຳມະພາດ, ລຸກຍ່າງໄດ້ສະບາຍ ໃນຄ່ຳຄືນດຽວເທົ່ານັ້ນ. ສຳຄັນຄືຄວາມເຊື່ອຂອງເຮົາ. ເມື່ອເຮົາມີຄວາມເຊື່ອ ມັນເກີດຂຶ້ນ. ເມື່ອເຮົາມີຄວາມເຊື່ອ ຜີມານຊາຕານໃນຊີວິດຂອງເຮົາ ມັນຈະກະເດັນອອກໄປ. ບາງຜີບາງຕົວມັນ ເຮົາຈະອ້ວກຈະຮາກອອກໄປ ທຸກຢ່າງທີ່ພະເຈົ້າຈະທຳໃຫ້ຫົວເຂົ່າເຮົາອ່ອນແຮງລົງ. ເພື່ອຫຍັງ? ຜີບາງຕົວມັນຈະອອກຈາກຊີວິດຂອງເຮົາ. ບາງຄົນກໍຮາກອອກມາ ມີປະສົບການໃນການອ້ວກ ກໍຄືເຂົາໄດ້ຂັບຜີອອກຈາກຄົນໜຶ່ງທີ່ເປັນບ້າ ມີບານ ມີຫຍັງ ຂີ້ຫີນເປັນຝຸ່ນອອກຈາກເຂົາ. ນີ້ເໝືອນກັບເກັດປານິນອອກຈາກເຂົາ. ມັນຊິໄປຄາຄໍເຂົາໄດ້ຈັ່ງໃດ ຖ້າບໍ່ແມ່ນມີບາງຢ່າງຢູ່ໃນຊີວິດຂອງເຂົາ? ເມື່ອອະທິຖານໄປ, ຄົນທີ່ເຊື່ອນັ້ນຕ້ອງເປີດໃຈໃຫ້ພະເຈົ້າທຳຢູ່ໃນຊີວິດຂອງເຮົາ. ເມື່ອພີ່ນ້ອງໄດ້ເຫັນບົດສອນນີ້, ພີ່ນ້ອງເປີດໃຈເລີຍ ແລະ ພະເຈົ້າຈະສຳແດງການອັດສະຈັນຂອງພະເຈົ້າຜ່ານຊີວິດຂອງຂ້ານ້ອຍ ແລະ ແຕ່ພີ່ນ້ອງ. ພີ່ນ້ອງຊິຖືກການຮັກສາໂລກດ້ວຍການອັດສະຈັນ, ພີ່ນ້ອງຊິຖືກການຂັບຜີອອກດ້ວຍການອັດສະຈັນ. ເພາະພະເຈົ້າມີຢູ່ໃນຊີວິດຂອງເຮົາ, ເຮົາຕ້ອງເປີດໃຈດ້ວຍຄວາມເຊື່ອ. ຄົນເຄີຍທີ່ຂາດຕາຂາວຄືເປໂຕນັ້ນ, ເມື່ອທີ່ເຂົາໄດ້ຮັບພະວິນຍານບໍລິສຸດຂອງພະເຈົ້າໃນຊີວິດຂອງເຂົາ, ໃນພະຄຳພີກິດການບົດທີ 2 ຂໍ້ທີ 12 ບອກວ່າ ເມື່ອຕ່າງຄົນກໍງຶດປະຫຼາດໃຈ ແລະ ສັບສົນຢູ່, ພວກເຂົາຈຶ່ງສືບຕໍ່ຖາມກັນວ່າ ເຫດການນີ້ເປັນໄດ້ຢ່າງໃດໜໍ? ແຕ່ຄົນອື່ນໆກໍເຍາະເຍີ້ຍເວົ້າວ່າ ຄົນນີ້ເມົາເຫຼົ້າມະງຸ່ນ. ແຕ່ກ່ອນຂ້ານ້ອຍກໍເຫັນຄົນລົ້ມຄົນທ່າ ມັນແມ່ນອີ່ຫຍັງວະ? ເພາະມັນສົນເທ. ພະວິນຍານບໍລິສຸດລົງສູ່ ຮ້ອງກ້ອງໄຫ້ ຫົວເລາະຮ້ອງໄຫ້, ຖືກການສຳຜັດກັບພະວິນຍານບໍລິສຸດ, ຖືກການພະເຈົ້າສຳແດງການອັດສະຈັນຂອງພະເຈົ້າ, ພະເຈົ້າສຳຜັດເຂົາ, ບາງຄົນກໍໄຫ້, ບາງຄົນກໍຫົວເລາະ, ບາງຄົນກໍຮາກອອກມາ, ເພາະຜີອອກຈາກຮ່າງກາຍຂອງເຂົາ. ນີ້ແຫຼະຄືການທີ່ພະເຈົ້າຈະໄດ້ສຳແດງໄປໃຫ້ຜ່ານຊີວິດຂອງຜູ້ຮັບໃຊ້ຂອງພະອົງ. ເປໂຕຈຶ່ງບອກ ຄົນພວກນີ້ບໍ່ໄດ້ເມົາເຫຼົ້າມະງຸ່ນ, ແຕ່ເຂົາເມົາພະວິນຍານບໍລິສຸດ. ພີ່ນ້ອງເຄີຍເມົາບໍ່ໃນພະວິນຍານບໍລິສຸດ? ພີ່ນ້ອງເຄີຍຫົວເລາະບໍ່ໃນພະວິນຍານບໍລິສຸດ? ພີ່ນ້ອງເຄີຍຮ້ອງໄຫ້ບໍ່ໃນພະວິນຍານບໍລິສຸດ? ພີ່ນ້ອງເຄີຍສຳຜັດກັບພະອົງຈົນວ່າຢືນບໍ່ໄຫວບໍ່ໃນພະວິນຍານບໍລິສຸດ? ຖ້າເຮົາບໍ່ເຄີຍມີປະສົບການແບບນັ້ນ, ເຮົາຕ້ອງຄິດເບິ່ງວ່າ ອ້າວ ເຮົານີ້ເປັນຈັ່ງໃດກັນແນ່? ເພາະພະເຢຊູນັ້ນ ພະອົງໄດ້ສຳແດງລິດອຳນາດຂອງພະອົງ ເມື່ອທີ່ຢູ່ໃນສວນເກັດສະເຕນັ້ນ, ມີໂຈນມາ ມີທະຫານມາຖາມ ເຮົາ ໃຜຖາມຫາພະເຢຊູ ເຮົາຄືຜູ້ນັ້ນແຫຼະ. ເຂົາຖອຍລົ້ມລົງທັງຢືນ. ດັ່ງນັ້ນ ການຊົງສະຖິດຂອງພະເຈົ້ານັ້ນ ເມື່ອຜູ້ທີ່ມີພະເຈົ້າເຈີມໄວ້ນະ ມີລິດອຳນາດ ເວົ້າສິ່ງນັ້ນສິ່ງນັ້ນມັນຈະເກີດຂຶ້ນ. ຂ້ານ້ອຍອະທິຖານກັບພະເຈົ້າ, ວາງມືຄົນປ່ວຍ, ບາງຄົນນີ້ຖືກຟັງຄຳເທດສະໜາຂອງຂ້າພະເຈົ້າ, ຂອງຂ້ານ້ອຍນີ້ຖືກການຮັກສາໂລກຕັ້ງແຕ່ເທດສະໜາ. ເຂົາຈະຂັບຜີອອກ, ຜີມັນຈະອອກຈາກຊີວິດຂອງທ່ານ, ໂລກໄຂ້ເຈັບມັນອອກຈາກຊີວິດຂອງທ່ານ, ຄືຄວາມເຊື່ອ. ພີ່ນ້ອງເປີດໃຈເຂົ້າມາ, ເປີດໃຈຟັງ, ແລະ ພີ່ນ້ອງຈະເຫັນໝາຍສຳຄັນເກີດຂຶ້ນໃນຊີວິດຂອງເຮົາ. ພະເຈົ້າປະທານສິດທິ ແລະ ລິດອຳນາດໃຫ້ແກ່ເຮົາ. ພະເຈົ້າປະທານລິດເດດໃຫ້ແກ່ເຮົາ. ບໍ່ແມ່ນວ່າຜູ້ນີ້ທຳໄດ້, ຜູ້ນັ້ນທຳບໍ່ໄດ້, ຜູ້ນີ້ບໍ່ໄດ້, ພະເຈົ້າບໍ່ໄດ້ໃຊ້ແບບນີ້, ຜູ້ນີ້ໃຊ້. ພະເຈົ້າບໍ່ໄດ້ມີຂີດຈຳກັດ, ແຕ່ເຮົານີ້ແຫຼະມີຂີດຈຳກັດກັບພະອົງ. ຫົວໃຈຂອງເຮົາບໍ່ເປີດ. ຖ້າຫົວໃຈຂອງເຮົາເປີດ, ພະເຈົ້າບໍ່ແມ່ນພະເຈົ້າຕົວເລັກໆຢູ່ໃນຊີວິດຂອງເຮົາ. ພະເຈົ້າເປັນພະເຈົ້າທີ່ໃຫຍ່, ໃຫຍ່ທີ່ສຸດ, ໃຫຍ່ມາກທີ່ສຸດຢູ່ໃນຊີວິດຂອງເຮົາ. ພະເຈົ້າເຮົາເປັນພະເຈົ້າຜູ້ຍິ່ງໃຫຍ່ຢູ່ໃນຊີວິດຂອງເຮົາ. ບໍ່ແມ່ນພະເຈົ້າຕົວເລັກໆຢູ່ໃນຊີວິດຂອງເຮົາ. ສຳຄັນຄືເຮົາເປີດໃຈ, ເປີດໃຈ, ເປີດໃຈໃຫ້ພະເຈົ້າຮັກສາເຮົາ, ເປີດໃຈຮັບລິດເດດຂອງພະວິນຍານບໍລິສຸດ ຜ່ານທາງຜູ້ຮັບໃຊ້ທີ່ມີຂອງລາຊປະທານໃນການຊົງພະ. ຖ້າພີ່ນ້ອງເປີດໃຈ, ພີ່ນ້ອງໄດ້ສຳຜັດກັບພະວິນຍານບໍລິສຸດ, ພີ່ນ້ອງຊິໄດ້ການຮັກສາໂລກໃນນາມຂອງພະເຢຊູ. ເມື່ອນັ້ນເຫດການຫຍັງທີ່ເກີດຂຶ້ນ? ຂໍ້ທີ 14 ບອກ, ຂໍ້ທີ 14 ບອກວ່າ ເມື່ອເປໂຕກັບລາຊາບົກ 11 ຄົນນັ້ນກໍໄດ້ຢືນຢູ່ທີ່ນັ້ນ, ພວກເພິ່ນເລີ່ມກ່າວດ້ວຍສຽງດັງແກ່ປະຊາຊົນວ່າ ພວກຢິວ ແລະ ທັງພວກ ພ້ອມກັບທຸກຄົນທີ່ພັກອາໄສຢູ່ໃນນະຄອນເຢຣູຊາເລັມເອີຍ, ຈົ່ງເຂົ້າໃຈເລື່ອງນີ້. ແລະ ໂປດຟັງຂ້າພະເຈົ້າກ່າວນີ້. ຄົນເຫຼົ່ານີ້ເຂົາບໍ່ໄດ້ເມົາເຫຼົ້າ, ດັ່ງທີ່ພວກທ່ານຄິດ ເພາະຍັງເປັນເວລາ 3 ໂມງເຊົ້າ. ເຫດສະນັ້ນ ທີ່ພວກທ່ານໄດ້ເຫັນ ແລະ ໄດ້ຍິນນີ້ ແມ່ນເປັນທີ່ຕາມທີ່ຜູ້ປະກາດໂຢເອນໄດ້ກ່າວໄວ້. ພະເຈົ້າຊົງກ່າວວ່າ ໃນຍຸກສຸດທ້າຍນີ້ ເຮົາຈະຖອກເທພະວິນຍານຂອງເຮົາລົງໃສ່ມະນຸດທັງປວງ. ລູກຊາຍ ແລະ ລູກຍິງຂອງພວກເຈົ້າຈະທຳນວາຍ, ຊາຍໜຸ່ມຂອງພວກເຈົ້າຈະຝັນເຫັນນິມິດ ແລະ ພວກຊາຍເຖົ້າຂອງພວກເຈົ້າຈະຝັນເຫັນ. ຝ່າຍເຮົາໃນຄາວນັ້ນ ເຮົາຈະປະທານພະວິນຍານຂອງເຮົາໃຫ້ແກ່ຜູ້ຮັບໃຊ້ຊາຍຍິງຂອງເຮົາ ແລະ ພວກເຂົາຈະທຳນວາຍ ແລະ ພວກເຂົາຈະທຳນວາຍ, ເຮົາຈະບັນດານໃຫ້ມີໝາຍສຳຄັນ, ເຮົາຈະບັນດານໃຫ້ການອັດສະຈັນໃນທ້ອງຟ້າເບື້ອງເທິງ ແລະ ໝາຍສຳຄັນເບື້ອງລຸ່ມ ແລະ ຈະມີໄຟ, ຈະມີເລືອດ ແລະ ໄຟ ແລະ ມີອາຍຄວັນ. ກ່ອນວັນຄັ້ງ ຂອບຄຸນພະເຈົ້າ ເຫັນບໍ່? ພະເຈົ້າວ່າ ພະອົງຈະຖອກເທພະວິນຍານລົງເໜືອເຮົາທຸກຄົນ ແລະ ເຂົາຈະທຳໝາຍສຳຄັນ ແລະ ການອັດສະຈັນ. ພີ່ນ້ອງທີ່ຮັກ, ການທຳໝາຍສຳຄັນ ແລະ ການອັດສະຈັນນັ້ນ ເມື່ອເປໂຕເຄີຍຂີ້ຂາດຕາຂາວ, ເຄີຍປະຕິເສດພະເຢຊູ, ເມື່ອເຂົາໄດ້ຮັບລິດເດດຂອງພະວິນຍານບໍລິສຸດຂອງພະເຈົ້າຢູ່ເໜືອຊີວິດຂອງເຂົາ, ເກີດຫຍັງຂຶ້ນກັບເປໂຕ? ວາງມືຄົນປ່ວຍຫາຍ, ຂັບຜີອອກ, ແມ້ແຕ່ເຂົາຈະເອົາຄົນໄປວາງໄວ້ຮິມທາງຖະໜົນ, ເງົາຂອງເປໂຕທັບຄົນປ່ວຍກໍຖືກການຮັກສາ. ພວກຄົນດັ່ງກ່າວເຂົາມີຄວາມເຊື່ອບໍ່? ເຂົາເຊື່ອ ແລະ ເຂົາສັດທາ. ຖ້າເຮົາເຊື່ອ ເຮົາສັດທາກັບຜູ້ຮັບໃຊ້ຄົນໃດ, ພີ່ນ້ອງຈະເຫັນໝາຍສຳຄັນເກີດຂຶ້ນຢູ່ໃນຊີວິດຂອງພີ່ນ້ອງ. ສຳຄັນຄືຄວາມເຊື່ອ. ຄວາມເຊື່ອນັ້ນຄືຈຸດໜຶ່ງທີ່ເຮົາໄດ້ເຫັນການອັດສະຈັນ, ທີ່ເຮົາໄດ້ເຫັນໝາຍສຳຄັນຂອງພະເຈົ້າເກີດຂຶ້ນໃນຊີວິດຂອງເຮົາ. ພະເຈົ້າຮັກສາທ່ານ. ຄວາມເຊື່ອຂອງພີ່ນ້ອງເທົ່ານັ້ນຈະເຮັດໃຫ້ພະເຈົ້າສຳແດງການອັດສະຈັນ. ເມື່ອຂ້ານ້ອຍແບ່ງປັນພະຄຳຂອງພະເຈົ້ານະ, ຖ້າວິນຍານ, ຖ້າວ່າຜູ້ຟັງຕອບຄຳພະຍາກອນຜ່ານສິບປາກຂອງກັນ, ລິດເດດຂອງພະວິນຍານບໍລິສຸດສານເຂົ້າໄປ, ສານເຂົ້າໄປ, ສຳຜັດໃນຖ້ອຍຄຳຂອງພະເຈົ້າ ໄດ້ຜ່ານຈິດວິນຍານຂອງເຮົາ. ພະເຈົ້າຮັກສາທ່ານ. ຂໍທ່ານເປີດໃຈໃນບັດນີ້, ເປີດໃຈ. ໂລກຫຍັງກໍຊ່າງ, ພະເຈົ້າຮັກສາໄດ້ທຸກໂລກ. ພະເຈົ້າເປັນຜູ້ທີ່ຍິ່ງໃຫຍ່ຢູ່ໃນຊີວິດຂອງເຮົາ. ຂອບຄຸນພະເຈົ້າສຳລັບຖ້ອຍຄຳຂອງພະອົງໃນບັດນີ້. ພີ່ນ້ອງທີ່ຮັກ, ຂໍພະສິລິຂອງພະເຈົ້າປົກຄຸມຊີວິດຂອງພີ່ນ້ອງດ້ວຍຄວາມເຊື່ອ. ຄວາມເຊື່ອມາຈາກການໄດ້ຍິນ. ຄວາມເຊື່ອເທົ່ານັ້ນ. ພະເຈົ້າຮັກພີ່ນ້ອງທຸກຄົນ. ພະບັນຊາຂອງພະເຈົ້າອອກໄປ, ຂັບຜີອອກໃນນາມຂອງພະເຢຊູ. ພີ່ນ້ອງເປີດໃຈ. ເມື່ອຂ້ານ້ອຍອະທິຖານ, ບາງຄົນຈະຖືກການຮັກສາໂລກ, ບາງຄົນຈະໄດ້ຮັບການເຈິມທີ່ມາຈາກສະຫວັນ. ຂໍພີ່ນ້ອງຍົກມືຂຶ້ນ ຮັບການຢຽວຢາຮັກສາ. ຂອບຄຸນພະອົງ. ເຮົາມານະມັດສະການ ແລະ ຂໍພະເຈົ້າສຳຜັດພີ່ນ້ອງ. ພະສິລິເປັນຂອງພະອົງ, ພະເຈົ້າຜູ້ທ່ຽງທຳ. ລູກຂໍນະມັດສະການ ໃຫ້ແຜ່ນດິນພິນພຽງອົງ ເປັ່ງພຽງຖວາຍສັນເສີນ ແລ້ວກົ້ມກາບລົງ ນະມັດສະການພະອົງ. ພະສິລິເປັນຂອງພະອົງ ພະເຈົ້າຜູ້ທ່ຽງທຳ, ລູກຂໍນະມັດສະການ ໃຫ້ແຜ່ນດິນພິນພຽງອົງ ເປັ່ງພຽງຖວາຍສັນເສີນ ແລ້ວກົ້ມກາບລົງ ນະມັດສະການພະອົງ, ກາບໄຫວ້ນະມັດສະການ ຈິດວິນຍານ ແລະ ຄວາມຈິງ. ພະອົງຄືທຸກສິ່ງທີ່ຫົວໃຈຂ້າຕ້ອງການ. ກາບໄຫວ້ຖວາຍວິນຍານ ຈິດວິນຍານທີ່ພະວານ ພະເຈົ້າຂອງຂ້າ ລາຊາແຫ່ງດວງໃຈ. ພະເຈົ້າເປັນພະສິລິຂອງພະອົງ ລົງປົກຄຸມສີສະຂອງພີ່ນ້ອງ. ຂໍໄຟຂອງພະເຈົ້າເທລົງມາ ສຳຜັດເຂົາ ພະບິດາເຈົ້າຂ້າ. ສຳຜັດເຂົາ, ການເຈີມສົດໃໝ່ເທລົງມາ. ສຳຜັດເຂົາທຸກຄົນ. ຜີມານຊາຕານຈົ່ງອອກໄປນະບັດນີ້, ສັ່ງໃນນາມຂອງພະເຢຊູ. ໂລກໄຂ້ໄຂ້ເຈັບຈົ່ງອອກໄປ, ໂລກເບົາຫວານຈົ່ງອອກໄປ, ຄວາມດັນຈົ່ງອອກໄປ, ສັ່ງໃນນາມຂອງພະເຢຊູ. ໂລກມະເຮັງຈົ່ງອອກໄປນະບັດນີ້, ສັ່ງໃນນາມຂອງພະເຢຊູ. ກໍອອກໄປໃນຮ່າງກາຍຂອງເຂົາ, ກະດູກທີ່ເຈັບປວດ, ອາການປວດໃນຮ່າງກາຍຂອງເຂົາ, ວິນຍານຜີເສຫຸນຈົ່ງອອກໄປ. ລາວສັ່ງເຈົ້າໃນນາມຂອງພະເຢຊູ, ຜີຮ້າຍວິນຍານຊົ່ວຈົ່ງອອກໄປນະບັດນີ້. ໄຟຂອງພະເຈົ້າເທລົງມາ ຊຳລະເຂົາ ພະບິດາເຈົ້າຂ້າ. ສຳຜັດເຂົາດ້ວຍລິດເດດຂອງພະວິນຍານບໍລິສຸດ. ເຈີມເຂົາ ພະບິດາເຈົ້າຂ້າ. ປົດປ່ອຍການເຈີມເທລົງມາ. ພະເຈົ້າສຳຜັດລີ້ນເຂົາ, ສຳຜັດປາກເຂົາ, ໃຫ້ເຂົາໄດ້ພູດພາສາແປກໆ. ຊາລາປາກາຊີດີດາປາກາໂຊບາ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 . ໄຟ ເປີດປາກພູດພາສາແປກໆ. ເທລົງມາ. ຈົ່ງດີສະອາດເຖີດ. ຜີມານຊາຕານຈົ່ງອອກໄປ. ອຳນາດແຫ່ງຄວາມມືດຈົ່ງອອກໄປ. ການເຈີມເທລົງມາ ສຳຜັດເຂົາທຸກຄົນ, ເຈີມປາກເຂົາ, ເຈີມລີ້ນເຂົາ, ປະທານລິດອຳນາດໃຫ້ແກ່ເຂົາ ພະບິດາເຈົ້າຂ້າ. ເຂົາຈະຂັບຜີອອກໃນນາມຂອງພະອົງ, ເຂົາຈະຮັກສາໂລກໃນນາມຂອງພະອົງ. ເມື່ອເຂົາວາງມືບົນຄົນເຈັບປ່ວຍ, ຄົນເຈັບປ່ວຍຈະຖືກການຮັກສາ. ເໝືອນຍິງທີ່ເລືອດຕົກນະ, ເມື່ອເຂົາມີຄວາມເຊື່ອເຂົ້າມາແຕະສະໜອງຂອງພະເຢຊູ, ຈັບເສື້ອຜ້າຂອງພະອົງ, ເລືອດຂອງເຂົາຢຸດ. ເມື່ອທ່ານມີຄວາມເຊື່ອ, ເມື່ອທ່ານຟັງຄຳອະທິຖານ ແລະ ຄຳສອນນີ້, ທ່ານມີຄວາມເຊື່ອ, ອາການປ່ວຍຂອງທ່ານຫາຍແລ້ວໃນນາມຂອງພະເຢຊູ, ເໝືອນກັບຍິງທີ່ເລືອດຕົກ. ຜູ້ຍິງທີ່ເລືອດຕົກນັ້ນ ເຂົາມີຄວາມເຊື່ອ ແລ້ວເຂົາມາເດີນມາ ມາຈັບເສື້ອຂອງພະເຢຊູຢູ່ຂ້າງຫຼັງ. ພະເຢຊູບອກວ່າ ຜູ້ໃດແຕະຕ້ອງລາວ, ເຮົາຮູ້ສຶກວ່າລິດເດດຊານອອກໄປ. ພີ່ນ້ອງທີ່ຮັກ, ຖ້າທ່ານມີຄວາມເຊື່ອ, ທ່ານເອົາມືສຳຜັດໜ້າຈໍ, ທ່ານຊິຮູ້ສຶກໃນການສຳຜັດຂອງລິດເດດຂອງພະວິນຍານບໍລິສຸດ. ເມື່ອທ່ານຄຳສັ່ງສອນນີ້, ທ່ານມີຄວາມເຊື່ອ, ລິດເດດຂອງພະວິນຍານບໍລິສຸດຂອງພະເຈົ້າຈະສຳຜັດທ່ານ. ທ່ານຈະຖືກການຮັກສາ, ທ່ານຈະໄດ້ຮັບການເຈີມທີ່ມາຈາກສະຫວັນ. ຜູ້ທີ່ເຈີມພີ່ນ້ອງຄືພະເຈົ້າ. ສຳຜັດເຂົາ ພະບິດາເຈົ້າຂ້າ. ເຂົາຈະເປັນນ້ຳອະງຸ່ນໃໝ່ ແລະ ຖົງໃໝ່. ເຂົາຈະເຕັມລົ້ນດ້ວຍລິດເດດຂອງພະວິນຍານບໍລິສຸດທຸກວັນ. ເຂົາຈະວາງມືບົນຄົນເຈັບປ່ວຍ, ຄົນເຈັບປ່ວຍທີ່ຖືກການຮັກສາ. ຄົນທີ່ປ່ວຍນັ້ນ, ອາການປ່ວຍຂອງເຂົາຈົ່ງຫາຍນະບັດນີ້. ສັ່ງໃນນາມຂອງພະເຢຊູ. ຈົ່ງດີສະອາດເຖີດ ເພາະຄວາມເຊື່ອຂອງເຈົ້າ ຄວາມເຊື່ອຂອງເຈົ້າຈະຈິ່ງຫາຍ. ພະສິລິຂອງພະເຈົ້າປົກຄຸມສີສະຂອງເຂົາ ພະບິດາເຈົ້າຂ້າ ປົກຄຸມສີສະຂອງເຂົາ ສຳຜັດເຂົາ. ເໝືອນທຸກຄົນທີ່ມາຫາພະເຢຊູ ເໝືອນໃນທຳມະສາລາທີ່ລູກຂອງເຂົາ 12 ປີໃກ້ຈະເສຍຊີວິດນັ້ນ ເຂົາສັດທາ ແລະ ເຂົາເຊື່ອໃນພະເຢຊູ. ເມື່ອພະເຢຊູໄປບ້ານຂອງເຂົາ ພະເຢຊູບອກວ່າ ລູກສາວເອີຍ ຈົ່ງລຸກຂຶ້ນເຖີດ. ອາການປ່ວຍຂອງເຈົ້າຈົ່ງຫາຍ ນະບັດນີ້ ລາວສັ່ງເຈົ້າໃນນາມຂອງພະເຢຊູ. ຈົ່ງດີສະອາດເຖີດ. ໂລກມະເຮັງຈົ່ງອອກໄປ. ເບົາຫວານຈົ່ງອອກໄປນະບັດນີ້ ລາວສັ່ງເຈົ້າໃນນາມຂອງພະເຢຊູ. ອາເມນ. ຂອບຄຸນພະເຈົ້າ. ພີ່ນ້ອງຟັງຄລິບນີ້ຫຼາຍໆ ຟັງເລື້ອຍໆ ຈົນພີ່ນ້ອງເກີດມີຄວາມເຊື່ອ ແລະ ພີ່ນ້ອງຊິໄດ້ຮັບການຮັກສາໂລກໂດຍການອັດສະຈັນ ແລະ ພີ່ນ້ອງຊິໄດ້ຮັບລິດເດດຂອງພະວິນຍານບໍລິສຸດ. ພົບກັນໂອກາດໃໝ່ ຄລິບໃໝ່. ເຊື່ອວ່າເປັນພະພອນໃຫ້ພີ່ນ້ອງມາກມາຍ. ພີ່ນ້ອງໄດ້ຟັງແລ້ວ ຖ້າມັນເປັນປະໂຫຍດກັບພີ່ນ້ອງ ກັບຄຣິສຕຽນ ຂໍພີ່ນ້ອງສົ່ງຕໍ່. ກໍຂອບຄຸນພະເຈົ້າ. ນີ້ຄືເປັນພະພອນເຊິ່ງກັນແລະກັນ. ຢ່າເອົາຂອງລາປະທານຝັງດິນໄວ້. ມີ 1 ຫຼຽນ ຮັບໃຊ້ 1 ຫຼຽນ, ມີ 5 ຫຼຽນ ຮັບໃຊ້ 5 ຫຼຽນ, ມີ 10 ຫຼຽນ ຮັບໃຊ້ 10 ຫຼຽນ. ການກຽມຈະສູງຂຶ້ນໄປເລື້ອຍໆ. ຂ້າພະເຈົ້າອວຍພອນພີ່ນ້ອງທຸກຄົນ. ອາເມນ.